དཀར་རི་མི་མང་ལ་ཞུ་བ་ཡིན། ལོ་གསར་ང་ཏང་སླེབས་ཀྱི་ནོག། དེ་ན་མང་པོ་སོ་ཤལ་གེ་ཌ་རིང་ཅོ་མ་ཟད། ད་དེ་ཕི་ཡ་ཉེ་ཞ་ཨ་གར་མ་མ་ཇུ་བུ་རི་ཡོད་ན་དེ་ནས་བིང་ཡ་ཟད། བིང་ཅེས་སི་ནང་ཀ་ཏོའང་མཱསྐ་པོ་བཏང་སྟེ་ནམས་ཏེ་སྐྱོད་ཅེས་དེ་མང་པོ་གེ་ཌ་རིང་ཅོ་མ་ཟད་ཅེས་ཀ།